I don't think they need any presentation, but you have biographies here, so if you don't have a copy, please send me. So the topic today is contemporary cultures and creative industries in Myanmar. What's the role of Yangon in the national cultural environment? We have our very remarkable speakers and moderator, but we would like the audience to engage in the conversation if you have opinions to share or questions for our guest today. Well,
Yeah.
거기가 일산 거기. 아니 북한에 보러도 소비야. 그래. 그런데 단에 그런데 누가 이거. 하나만 누가 상대가 보러도 그게 대발라. 조단에 이제 아니 조단에 뭘 좋아하고 보면 돼. 그래서 조단으로 가게 됐어. 왜? 어. 옆에 와서 나게 좋아. 아니 우리 오롱부에 싸우고 있다. 아이마 그거와 비하고 아이신가라고 네 그리스는 고유비래 아이마 저러서 강과라 진다고 하더라. 그다음에 저거 둘에 진지하고 하더라고 좋아. 정배에 저거 토리라고 요래 토리에 비해 과정 비해 다음에 누가 담았다 맞아 그러면 가야죠. 정배에 Does it
Document
ไอ้เหี้ยเอาแม่รู้เห็นเหรอว่าจะเสียหายป่ะเสียหายป่ะเสียหายไม่อยากมองดีเลยอ่ะบางคนดีอ่ะไม่รู้เลยอ่ะเสียหายแล้วก็ติดขาดเลยฮะแต่ว่าเหรอแล้วก็เหรอว่าไม่รู้จริงๆโดนขาดเลยสรุปว่าดีขนาดนั้นเสียหายหมดไม่เป็นไรเนี่ย
Space
ว่าตัวเล็กๆเนี่ยดูท่านที่เป็นเหล่าเวอะตาเป็นยูสันแค่นี้เลยตัวเวอะว่าตัวเสื้อกันพาเลยมีสีเออหมายถึงอาจจะสิ่งที่กูกลัวเลยเยอะมากเลยตัวเราที่ช่วยอันนี้เป็นสปอร์ตอันนี้เป็นสูตรเลยมาตั้งยังมาดีๆดีจะเจ้าหน้าที่ประมาณที่เขาผู้เดียวผู้ไม่รู้จริงๆมาตัวแกนี่ก็จะแบบตาจ้องมาเลยเยอะมากเพราะว่าตัวเราเวลามาเช้าเจ้าหน้าที่ไอ้เจ้าหน้าที่ตัวแกนี่รู้จริงๆมาเลยแม่เนี่ยเขาจะเจ้าหน้า
ก็อะไรวะดูโซนน่ะวะเนาะสรุปถ้าเราอ่ะโหอเปียวเล่นเปล่าอ่ะอะลูกขึ้นเนี่ยเฉยนี่บ่ประมาณนั้นแกมาเฮ้ยปฏิบัติการมาให้ก็มาตั้วจิอ่ะมั้ยดิไอ้ไม่ได้ไอ้เฉยมาเราปฏิบัติมาตั้วจิตั้วตุ้ยอ่ะเลยสออีเอฟยังคงเป็นติยินเยอุทานามาสักก็เลยดูอ่ะนักงานญาติเดียวเปล่าเลยเนี่ยอตุเนี่ยญาณเล่นแท้อืม
ตัวอ่ะกูเนี่ยเล่นแต่ก่อนเอาไปจ้ะรอพี่บ้านหยอดกันเนี่ยแหละป่วยสิมาล่ะตนเราก็ไม่เลี้ยงหัวกันมาเลยโดยแก่ตะยันเนี่ยก็กูจองตนเราต้องมาเสียไม่ได้ตนผัดน้ําตึมไม่เลยอยู่อ่ะบาลงไม่บาลเลยดีเดียวก็แต่แม้มันนี่คุณน่ะเลยตนเราไปจ้ะรอพี่บ้านหยอดกันเนี่ยแหละป่วยสิมาล่ะตนเราก็ไม่เลี้ยงหัวกันมาเลยโดยแก่ตะยันเนี่ยก็กูจองตนเราต้องมาเสียไม่ได้ตนผัดน้ําตึมไม่เลยอยู่อ่ะบาลงไม่บาลเลยดีเดียวก็แ
ကျမဆရာပြောပြတတ်ကြတယ်ရာလေ2010နှစ်စာပေါ့နော်အဲ့ကလေးကအခုချိန်ကြီးကျမဒီလိုအခုပြောသွားတဲ့ပြဿနာပုံစံမျိုးပေါ့နော်ဘာလို့ဆိုတော့နောက်တစ်မျိုးလေးရှိသေးတယ်ကျမတို့ကကြားပြတတ်အခုလိုပုံစံမျိုးကတာပြင်နေရင်ဒီဥက္ကဋ္ဌမှာပဲကားခဲ့ပြီလားအဲ့တော့အဲ့ဒီကပေးတတ်ကဘယ်လိုရှိလဲဆိုတော့ဒီပပေးတတ်ရှိမယ်အဲ့ဒီက
di business side ni jangan jangan tu risi ya, terus ni sesat ni tu risi ya, anu kena ada mana risi ya, bono. Ada lu lu way cuma lu hobi nangai dia, bono. Tapi aku ni dong biola di ni di sini, kena ni dah jono. Okay. Alah, yang ini dia pihon, no. Aku tu nampak sekarang pihon ni, tu nampak macam macam ni dia. Pihon lu mana yang macam mana, pihon lu dah, aku orang macam ni dia. Ah, dah macam ni saya. อ่าว่าอยู่เช่นยังไงเด้อ่าเก็บยาเยอะเด้อขนาดเราเป็นดูดีอยู่ขนาดเราดูอย่างไรอยากไปรู้ปัญญาเลยเอฟเอลดูดีอ่ะปัญญาออกมาเลยเอฟเอลแล้วไปอ่ะดูดีอ่ะวันจีมาละแต่ว่าเมื่อแล้วไปอ่ะดูดีฉันเราต้องปัญญาละต้องปัญญาเราไปรู้ปัญญาเลยถ้ายังคงไว้สิเด้อเนาะยังคงปัญญาเนาะว่าฉันเราเป็นเนี่ยมาขนาดออนี่ยังสับเป็นออนี่ยังส่งมาเราอยู่มาเลยฉันเราซื้อเนี่ยมาจ้าวเนาะเพราะว่า โอ้ถ้าเรียกว่าไม่อะไรเปลี่ยนเลยจ้ะสัวรู้จ้าจ้าเปลี่ยนไปแล้วว่าบ้านเราจ่ายได้รู้เลยสุดแต่ติดตรงมาจ่ายได้บอกว่าทำไมเราไม่เล่นสักทีรู้ยากเลยสุดจ้าเสียเปลี่ยนหรือเปล่าจ้าเราดีเสียเปลี่ยนหรือเปล่าแม่มีเจ้าเสียเปลี่ยนหรือเปล่าเนาะเราดีเนี่ย ที่นี่จิ้มทานาสระชีเลยที่นี่จิ้มทานามาที่นี่โอ้ที่นี่นี่เนาะสันต์มุสเลยสระพี่เอ็นดูดูดูเช่นกูกันเวเร่เจ้าอย่างคิดในนิจมันโอ้คิดอะไรที่เราจะเอาใจเลยไหมแต่ไม่รู้ดีป่าเร่โอ้ที่นี่เนี่ยนิทาดีกูในงานมาชีเลยคิดเช่นเนี่ยสมกูที่นี่ดีนิจมุชีนี่เราเรื่องเป็นที่นี่จ้าที่นี่เราดูดูเช่นที่นี่เนี่ยเราการเวเร่ไปดูบ่เนาะแล้วเดี๋ยวสุดยอดสระอาชีเลยบ่แต่ไม่ดีนิมาลีพี่เอ็นดูดูบ่เนาะ ที่ที่ตั้งก็การตัดสินเลยสุดยอดไอ้รู้ไอ้รู้จังหวะที่ตั้งก็ยาวๆไม่นานกูรู้เลยสิ่งที่เราสั่งก็ในยานาสิ่งแม้ก็จะเป็นตัวเราจะเป็นตัดสินไอ้รู้จังหวะชอบเป็นแต่บอกจังหวะดูดูเลยจังหวะเราไปดูเงี้ยสุดเลยอุตส่าห์บอกเนาะไอ้รู้จังหวะที่เราจะเอาตัวเอเร่ไอ้มาเส้นอะไรข้าจะเอาเลยอะไรสิ่งดูดูจังหวะบาร์มีคนนี้ดิบาร์มีคนนี้ดิมีดิจริงเลย ว่าบาลีเรื่องเส้นทางสิ่งเลยบอกไอ้รู้ดูดูชอบใจอะไรปงใจเนี่ยเอฟมาจังหวะชอบใจอะไรปงใจเนี่ยจะอะไรไปเจอรู้ก็ว่าเรื่องตัวจังหวะดูดูว่าเป็นดูดูจังหวะความหมายเลยไอ้มาสิ่งอะไรเข้มเข้มอ่ะไอ้มาสิ่งอะไรเอชูไอ้มาจังหวะดูดูมีสิ่งเนี่ยจะเอาไม่ได้บาลีเรื่องเราจะเอาจังหวะดูว่าเรื่องอะไรดีรอดูว่าเราดูดีสิ่งเลยบอกเนาะไอ้รู้ไอ้ประมาณตรงนี้เนี่ยเราก็เดาจังหวะดูดี ดีจ้าเสียดีดีตัวจงนี้ยาสีกูจะสูงๆๆเสียงดีไปถ่ายกันแล้วว่าไงยูเซนกันนะว่าไงยูเซนกันนะว่าเนาะจันนรุดีจ้าเสียกันนะแต่จ้าเสียกันนะว่าจันนรุดีถ่ายกันอะไรเดี๋ยวมาเอฟกูจันนรุก้าดีจันนรุเย่กูดีอันนี้เป็นยาดีกูเลี้ยงไม่ยาอ๋อนี่เป็นยาดีพอทุกคนยาอ๋อนี่ยาปีถ่ายเลยแต่อันนี้จะเสียจันนรุมาถ่ายกันมาไปเลยจันนรุเย่สกุบจันนรุแท็กเช่ เออถ้าเช่าจะได้ก็จะรอดีอ่ะมองแค่มองแค่ตลอดเรามองแค่เรื่องเดียวว่าเราจะนั่งเช็คสุดยอดเก็บว่าเนาะจะนั่งท้องเสียมาตายจริงมาเรียพวกที่ยิ่งมาเป็นนิ่มละที่เจ้ามาเป็นนิ่มไอ้ตัวที่เจ้ามาเป็นนิ่มไปเนี่ยดูแล้วจะนั่งกวาดอยู่ในตัวเช่นดูมาไปที่ไหนเลยเสียสุดสันต์ยอดหรือเปล่ากูพอรู้ได้จะเอาอย่างไรก็กูมันก็กูพอรู้ได้กันไปแต่ไม่เอาอย่างไรก็ในงานนี้ที่ไหนนั่นเช่นสีไว้ในที่ไหนนั่นเช่นลุงไว้ในที่ไหนนั่นเช่นเช
ဒီတော့ကိုယ်နေနေတော့ရှိတာပြီဒါပေမဲ့လို့အန်ဟေကတော့ဟိုအန်ဟေဖြစ်နိုင်တဲ့အနေထားလာလာတွေကအဲ့ဒါကဟိုမတ်ဟိုမတ်သူပြောတဲ့ဟာတွေကျွန်တော်ထပ်ပြီးတော့ပေါ့နော်ကျွန်တော်တို့ကဒီဆန်ဆန်ရှစ်တွေလောက်သာရှိတယ်ဆိုလောက်သာပေါ့နော်အဲ့တော့မတ်သူပြောတဲ့ဥစ္စာကကျွန်တော်တို့ဒီဆွေးရဆန်ဆန်ရှစ်ရှိတယ်ပေါ့မတ်ကဆန်ဆန်ရှစ်ရှိတယ်ဆိုလို့မျိုးရှိရင်ကျွန်တော်တို့နော
ဒီဥစ္စာစဉ်းစားဖြစ်တယ်ကျွန်တော်တခါကျရင်ကျွန်တော်ထွက်လာချပေးလိုက်တာပဲအဲ့မဲ့ချပေးလိုက်တဲ့ဥစ္စာကအယူဆရာဒါဝန်လို့ရှိရင်ညင်ချင်းမှုရအဲ့စမ်းစမ်းရှိကိုကျွန်တော်တော့တွားပြီးတော့အဲ့ဥစ္စာကိုပါအဲ့အဲ့ဟာကကျွန်တော်တွားစဉ်းစားရတယ်ဆိုတဲ့ဥစ္စာတွေကဒီနေ့ထက်တိဒါရှိနေတယ်လို့ကျွန်တော်ကြီးညာမှာအဲ့ဒါတွေပြောချင်လို့ပါဆရာ ဒါပေမဲ့ဆရာဆုံးပြောတာကျွန်တော်လက်ခံပါတယ်ဒါပေမဲ့ကျွန်တော်ကဥစ္စာလေးယဉ်ကျေးမှုဆိုင်ဆိုင်ရှိလို့မသုံးချင်ဘူးယဉ်ကျေးမှုဘယ်လိုခေါ်မလဲယဉ်ကျေးမှုပွဲပြားခြားနားမှုကျွန်တော်သုံးချင်ပါတယ် cultural diversity
pluralistic society ဒီတော်မီတဲ့ဆိုတော့ကတယ်ကိုတန်းတို့ကတယ်ကျွန်တော်တစ်ချိန်လုံးသူတို့နဲ့ရှိနေတယ်ကျွန်တော်ကကျွန်တော်ကာချရယ်ပိုက်စာဆိုပြီးတော့ဘူးပုံစံစတန်ဒါနင်းဒီယောကရိုက်တာတူတူတူပေါ်တာပဲအဲ့ဒါခေါ်တာ ਨੇ ကာချာ ਨੇ ပတ်သက်တော့ကျွန်တော်ပြောပြရတယ်အဲ့မှာလောလောကတော့ရဆိုရင်သူတို့ဘယ်လိုလုပ်လဲဆိုတော့ငါတို့တော်မီတဲ့ဆိုပြောပြ ဒီပြဿနာလေးတစ်ခုပေါ့နော်ဒီ
ဒီဟာသားအဓိကဟာသားပဲသွားတာသူတို့ကခေါ်တာကလူရှင်တော်တွေတို့ခေါ်ကြတာဟုတ်လူဟာသားဇာတ်လမ်းလေးတကူကိုပေါင်းပြီးတော့ဖန်နေပြီးတော့ဂျွာတွေနယ်တွေမှာလိုက်ပြီးကြတယ်ပေါ့အဲ့ဒီမှာကျွန်မဆွေဒင်အဖွဲ့နဲ့ဟိုဆရာကိုဆွေမြတ်သူကကျွန်မဆွေဒင်အဖွဲ့နဲ့ထည့်ပေးလိုက်တယ်နေလိုက်သွားပါတော့နော်အဲ့တော့ကအဲ့ဒီအချိန်မှာကျွန်မတော်တော်လန့်သွားတာလက်ပုတ်တာကိုဟယ်လီကော်ပတာနဲ့သွား
ပဲဒါပေမဲ့ ပေးမသွားတော့ဘူး ပေးမသွားတဲ့အချိန်မှာ ဘာလုပ်ကြလဲဆိုတော့ အဲ့ဂျွားကလေးတွေကို အဲ့ဒီ NGO တခုကပေါ့နော် ဒီဟိုထော်လာကြီးနဲ့တိုက်ပြီးတော့အဲ့ဒီမြို့ထဲရဲ့ရုံးကိုခေါ်လာပြီးတော့အဲ့ကလေးတက်တော့ပြီးတက်တော့ပေါ့နော်တနေ့ကုန်ကျမတို့ကသွားကုန်မရနိုင်ဘူးပေါ့အဲ့ဒီကနေဆက်နောက်ပိုင်းတော့နောက်တစ်ခေါက်ကြနောက်တစ်လထပ်သွားတော့ရွာတွေသွားလို့ရတယ်ပေါ့နော်ဘိုလ်ကလေးဘက်မှာအဲ့ဒီမှာကျမဆသိတာပေါ့နော်အော်ဒီလိုပေးတယ်လည်းရှိသေးလားပေါ့ဘာဖြစ်လို့ကျမတို့တို့ကျမတို့တို့ရှိပါလို့သွားလဲ
ဆိုတော့2000နှစ်ထောင်ကိုဆိုတော့တော်တော်လေးတက်တက်တဲတဲပေါ့နော်ဒီရွာတဲ့ရွာပေါ့နော်နေရာတစ်ခုကိုတစိမ်းရောက်လာပြီဆိုတာနဲ့အဲ့ဒီကကြွက်ကားတွေရောအကုန်လုံးရောက်လာကြတာပဲလာမေးကြတာပါလာလက်ကလည်းပါလဲအဲ့ချိန်မှာသူတို့ရှင်းပြခတ်တယ်အရင်လေးအော်အားလုံးပျော်ဖို့ပေါ့နော်ဟာတာလာလောက်ပြတယ်လာပျော်ပြီတယ်ဆိုရင်ဘယ်သူမှမယုံဘူးဒီအလောက်တစ်ခုอ่ะပေါ့နော်နောက်ကနောက်ကွယ်อ่ะနိုင်
ตะเกอเสร็จจอดได้อยู่ไปสิติတော့ตลอดแล่นเนี่ยหาได้สิเลยเนาะงาเอ็งเปลี่ยนနိုင်มาบ่ล่ะบ่ก็คือตะคาเลยสุตรว่านี่ป่วยพี่ว่าไปสุเองลาไม่เหยบ่ประมาณเต้ดาแล้วเป็ดเต้คู่กันเนี่ยเต้คู่กันอคันน่ะมากะบลาแล้วไอ้เฉยสุบลูจะมาไปเตยวิญญาณจังเอาล่ะขอร้องมั้ยบ่เนาะงาเอ็งเปลี่ยนနိုင်တော့บ่อะไรမျိုးดิไอ้โหลด้วยจုံวิญญาณชื่อเฉยมามาจม่าตะเกอญะลงป่วนตัวเลยบ่เนาะงารู้ ပြင်းတဲ့ရင်ကျေးမှုဌာနမှာကနေတဲ့ပြဇက်ပုံစံတွေကိုဒီလက်ဖို့တာပိတ်တတ်ပေါ့အဲ့ဒီကိုသူတို့ပြတဲ့ပြဇက်ပုံစံတွေကအရန်ကွာလုံးနေသေးတယ်ပေါ့နော်အဲ့ဒါကိုဘယ်လိုချက်ရမလဲဆိုတာမစဉ်းစားတတ်ဘူးအဲ့တုန်းကပေါ့အရန်ကွာလုံးတဲ့တကယ်ကွာတာပေါ့နော်တချို့နေရာတွေဆိုရင်လေအဲ့လိုသင်းပါတဲ့ ဥမာဟိုခုနှစ်ကကျွန်တော်ရခိုင်သွားတယ်ပေါ့နော်ရခိုင်အိုင်ဒီဘီကနေသွားဆိုရင်အဲ့လိုသင်းတစ်ခုခုပါတဲ့ဖြော်ပြရေးမျိုးတော့လည်းမခံဘူးသူတို့ကပါပြောလဲဆိုတော့ဘာစကားမှမပြောနဲ့တဲ့ဂျီအောင်လောက်တဲ့ရပြီတဲ့ဒါအန်ဂျီယိုတွေကပြောတာနော်ဒါဆိုတော့တစ်ခုခုတစ်ခုခုဖြစ်လာရင်အဲ့အန်ဂျီယိုတွေကတာဝန်ခံရမယ်ပေါ့နော်အဲ့တော့သူတို့ကိုယ်တိုင်ကပြောတာဘာမှမလုပ်နဲ့တဲ့ဟိုဂျ
ပြကြမှာတယ်ဆိုမှဘာအကြောင်းညာမှမပါနဲ့ရရန်ပြီးရောဆိုတော့ဘာဆက်လုပ်လို့လောက်အောင်မသိဘူးပေါ့နော်အဲ့လိုမျိုးလေးတွေတော့အများကြီးရှိတယ်ဟုတ်ကဲ့ဒီကတော့ဟာဒီကလည်းကျွန်တော်ရှင်းရပါမယ်ဒါကျွန်တော်တို့ပြိဿအစ်စ်လေကျွန်တော်တို့မကြိုက်ဘူးလို့တော်ပြောလို့မရဘူးလို့ကျွန်တော်ထင်တယ်ဒီပြိဿကိုကျွန်တော်တို့ဘာလုပ်မလဲစဉ်းစားမယ်ဒါကျွန်တော်ဟိုကောင်းတဲ့ရတာမိကုန်း ဒီပြိဿတွေကျွန်တော်တို့ပါလို့ဘာပြဿတွေကြာအခုစဉ်းစားနေတယ်ဆိုတော့အခုအချိန်မှာစဉ်းစားနေနောက်တစ်ချိန်မှာလုံးလောက်တော့မှာပေါ့နော်ပြပါမယ်လို့ပြမယ်ပေါ့မေးဖို့တော့ကျွန်တော်အတွေ့အကြုံလေးတစ်ခုပြောပြချင်တာပေါ့အဓိကကတော့အခုကစားပြီးခဲ့တဲ့ရက်ပိုင်းမှာကျွန်တော်ကစားဆုလုပ်သွားယူလို့လန်ဟံကိုရောက်သွားတယ်ကံအားပြောသွားတငယ်ချင်းတယောက်ကကျွန်တော်ကိုပြဿပြတယ်ပေါ့အဲ့တော့ခါကျတော့ကျွန်တ
ကျွန်တော်ကြည့်ခဲ့ရတယ်နောက်ပိုင်းလုံးကကြည့်ခွင့်မရတော့ဘူးအဲ့တော့မဲ့လို့ကိုရောက်တဲ့အခါကျတော့တကယ်ချင်းကဗာပြဆက်ပြမှလဲလို့ကျွန်တော်မေးတဲ့အခါကျတော့သူကဂရိတ်ဗီတိန်းနဲ့အဲ့အဲ့ခါကျတော့ကျွန်တော်စိတ်ကူးတယ်မှာဒီဂရိတ်ဗီတိန်းဗီတိန်းနိုင်ငံကိုထူထောင်ခဲ့တဲ့အကြောင်းဘာညာဒါမျိုးစိတ်ကူးမြော်မှန်ပြီးတော့ပြဆက်ရုံနဲ့ဝင်သွားတယ်အဲ့လိုမဲ့လို့သူတို့ကပြတ
ဒီကြားစားရဲ့သဘောကိုပွားပြီးတော့တွေ့တယ်အဲဒါပြီးတော့ဒီ
ဒီမှာအခုဆရာဆံမဲလဲထိုင်နေတယ်မသူစိန်နဲ့ထိုင်နေတယ်အမလဲထိုင်နေတယ်ဘောနော်အမပြဆက်နဲ့ပတ်သက်တယ်ဒေါက်ကမန့်ထရီပတ်သက်တယ်ဆရာပကြီးနဲ့ပတ်သက်တယ်အဲ့ဒါခါကျတော့အနုပညာတွေကဒေါက်ကမန့်ထရီနဲ့ပတ်သက်ပြီးတော့လဲကျွန်တော်မြင်တာကတော့လူမမြင်သေးတဲ့ဟာကိုရိုက်ပြမှာဒေါက်ကမန့်ထရီလားဒါမျိုးကျွန်တော်မြင်ခြင်းတယ်ကျွန်တော်နေစဉ်မြင်နေရတဲ့ဘဝတွေကိုရောရိုက်ပြလို့
ပုံစံထားတာရှိတယ်။အဲ့တော့ခါကြတော့ဒီအနုပညာကအဲဒါဘယ်ပုံစံနဲ့ပဲဖြစ်ဖြစ်ဒါပေမဲ့ဥပမာကျွန်တော်စီမှာပြောနေတာကအဒီဘကအရင်ဝင်လာလို့မလို့ငါတို့ရိုက်ပြစရာတော့မကြံတော့ဘူးဆိုတဲ့ဟာမျိုးတွေကိုကျွန်တော်ကြားရတယ်။အဲ့ဒါမျိုးတွေကမကုန်နိုင်ဘူးလို့တော့ကျွန်တော်ထင်တယ်။အဲ့ဒါကိုဘယ်လိုထင်လဲ။ပြီးကျင်ပါ။ကျွန်တော်ပြောအောင်လို့သူတို့ပြရအောင်။ ဒီကျွန်တော်လည်းဒီအဲ့ဒါကြတဲ့ဒီကာရှာရှောင်းတဲ့ပတ်သက်ပြီးတော့ကအစားဘယ်လိုပြောလဲဆိုတော့ကြတဲ့
Thank you.
Yeah.
Lupinya,
Ubi kita kan
Gracias.
ကျွန်တော်တို့ဒီနေ့ပါဝင်ပြည့်စုံတဲ့အခါဒါပေမဲ့ဒီနေ့ကတော့ကျွန်တော်တို့ဒီမှာလည်းစိတ်နဲ့ပေါင်းတဲ့ဒီကုန်းလေးရက်ဒီလိုဒီစိတ်နဲ့ပေါင်းတဲ့အတွေးတွေရပါသွားတာလို့လည်းထင်ပါတယ်။ဒီလိုမျိုးဖြစ်တော့ဒီ